ເຂົ້າຕຸຍໄດ້ຮັບໄລ່ລະ 1,500 ບາດ ຫາ 2,500 ບາດນະ. ລາວມີຍັງ, ຂະເໝນມີຍັງ, ພະມ້າມີຍັງ ແລະ ເລື່ອງຈິງທັງນັ້ນ ໄມ່ໄດ້ໂມ້. ໂອເຄພີ່ນ້ອງ, ສາລາກໍຕ້ອງຂໍຂອບຄຸນພີ່ນ້ອງໄທຫຼາຍໆເດີ ທີ່ແບບມາເວົ້າໃຫ້ພີ່ນ້ອງຟັງເນາະ. ສ່ວນວ່າທຸກສິ່ງທຸກຢ່າງຢູ່ໃນປະເທດໄທ ໄດ້ຮັບສະຫວັດດີການຕ່າງໆ ຢູ່ໃນປະເທດຫັ້ນນະ ຄົນລາວໄດ້ບໍ່? ສາລາໃນຖານະຄົນລາວເນາະ, ສ່ວນພະມ້າຂະເໝນນີ້ສາລາບໍ່ຮູ້ເດີພີ່ນ້ອງ. ສາລາກໍຊິຕອບໃນສ່ວນຂອງສາລາເນາະວ່າຄົນລາວມີບໍ່? ສະບາຍດີພີ່ນ້ອງ, ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາລາຢູ່ເຮືອນເດີພີ່ນ້ອງ. ຕອນນີ້ກໍເປັນເວລາ 3 ທຸ່ມກວ່າແລ້ວເນາະພີ່ນ້ອງເນາະ. ສາລາກະອາບນ້ຳອາບໃນເປັນທີ່ຮຽບຮ້ອຍແລ້ວເນາະພີ່ນ້ອງເນາະ, ຕຽມຕົວຊິນອນເນາະ. ພີ່ນ້ອງ, ມື້ນີ້ສາລາກໍມີເລື່ອງລາວກ່ຽວກັບປະເທດໄທມາເວົ້າໃຫ້ພີ່ນ້ອງຟັງອີກແລ້ວເນາະພີ່ນ້ອງເນາະ. ເວົ້າຕາມຕົງນະ, ການເຮັດຄລິບຂອງສາລາກໍຄືຊິໜີບໍ່ພົ້ນຄຳວ່າໄທກັບລາວເນາະພີ່ນ້ອງເນາະ. ສາລາສ່ວນຫຼາຍສາລາຊິເຮັດຄລິບກ່ຽວກັບປະເທດໄທ ຫຼືວ່າພີ່ນ້ອງໄທເປັນສ່ວນຫຼາຍເນາະພີ່ນ້ອງເນາະ. ເພາະວ່າຫຍັງ? ເພາະວ່າ FC ຫຼັກຂອງສາລາຄືເປັນຄົນໄທເນາະພີ່ນ້ອງເນາະ. ໃຊ້ຄຳວ່າ 95 96 ເປີເຊັນນີ້ຫະ ເປັນຄົນໄທເນາະພີ່ນ້ອງເນາະ. ສາລາກໍເລີຍເຮັດຄລິບກ່ຽວກັບປະເທດໄທ, ກ່ຽວກັບພີ່ນ້ອງໄທເປັນຫຼັກເນາະພີ່ນ້ອງເນາະ, ບວກກັບນຳສະເໜີເລື່ອງລາວຕ່າງໆທີ່ຢູ່ໃນປະເທດລາວເນາະ, ແລ້ວກະບວກກັບການນຳສະເໜີວິຖີຊີວິດຂອງສາລາເປັນບາງຄັ້ງເນາະພີ່ນ້ອງ. ເພາະວ່າການນຳສະເໜີຄລິບວິຖີຊີວິດຂອງສາລາເອງ ໃຊ້ຄຳວ່າຍອດວິວບໍ່ຄ່ອຍຂຶ້ນເນາະພີ່ນ້ອງເນາະ. ສາລາກໍເລີຍປັບປ່ຽນຕາມກະແສ ຕາມຍຸກຕາມສະໄໝ ເພື່ອເຮັດໃຫ້ຄົນເບິ່ງຄົນດູຄລິບສາລານະບໍ່ເບື່ອເນາະພີ່ນ້ອງເນາະ. ຄືຢ່າງເລື່ອງລາວນີ້ຄືກັນພີ່ນ້ອງ, ສາລາກໍຍັງມາເວົ້າກ່ຽວກັບສະຫວັດດີການຕ່າງໆທີ່ຄົນໄທໄດ້ຮັບຈາກລັດຖະບານເນາະພີ່ນ້ອງເນາະ. ສາລາກໍໄດ້ລົງຄລິບຂອງໜຸ່ມລາວຄົນໜຶ່ງ ເພິ່ນອຶ້ງກັບຄຳວ່າເດັກນ້ອຍແລກເກີດຢູ່ປະເທດໄທໄດ້ເງິນເດືອນເນາະພີ່ນ້ອງ, ແລ້ວກະອຶ້ງກັບຄຳວ່າຄົນເຖົ້າຢູ່ປະເທດໄທຫຼັງກະສຽນໄດ້ເງິນເດືອນກິນທຸກເດືອນເນາະພີ່ນ້ອງ. ສາລາກໍໄດ້ລົງຄລິບນີ້ລົງໄປເນາະພີ່ນ້ອງ. ກະມີພີ່ນ້ອງໄທເພິ່ນກະມາຄອມເມັນ ເລົ່າເລື່ອງລາວຕ່າງໆໃຫ້ສາລາຟັງເນາະວ່າ ຢູ່ໃນປະເທດໄທຫະ ໄດ້ຫຍັງແດ່ຈາກລັດຖະບານເນາະ. ເວົ້າງ່າຍໆກໍຄືໄດ້ສະຫວັດດີການຫຍັງແດ່ຈາກພາກລັດຖະບານມອບໃຫ້ແກ່ປະຊາຊົນຂອງເພິ່ນເນາະພີ່ນ້ອງ. ໂດຍສ່ວນຕົວຂອງສາລານີ້ກະເຄີຍເຂົ້າໄປເຮັດງານຢູ່ປະເທດໄທເນາະພີ່ນ້ອງເນາະ, ໄປໃຊ້ຊີວິດຢູ່ປະເທດໄທ, ໄປທຳງານຢູ່ປະເທດໄທເປັນເວລາ 16 ປີເນາະ. ສາລາກະບອກຕາມຕົງວ່າ ພໍຮູ້ເປັນບາງເລື່ອງທີ່ຄົນໄທໄດ້ຈາກລັດຖະບານຫັ້ນນະພີ່ນ້ອງ, ແບບວ່າທາງລັດຖະບານເພິ່ນກະຊິມີສະຫວັດດີການແບບມາກມາຍກ່າຍກອງໃຫ້ແກ່ປະຊາຊົນຂອງເພິ່ນ. ເວົ້າງ່າຍໆກະຄືການດູແລປະຊາຊົນຂອງເພິ່ນເນາະພີ່ນ້ອງເນາະ. ສາລາກະຮູ້ເປັນບາງເລື່ອງລາວເນາະ, ເທົ່າທີ່ສາລາຮູ້ກະຄືເບ້ຍຄົນພິການ, ເບ້ຍຜູ້ສູງອາຍຸ, ແລ້ວກະເບ້ຍລ້ຽງເດັກນ້ອຍແລກເກີດເນາະ, ແລ້ວກະ 30 ບາດ ຮັກສາໄດ້ທຸກໂລກຫັ້ນນະພີ່ນ້ອງ. ສາລາຮູ້ສ່ຳນີ້ ສາລາກະຍັງໃຊ້ຄຳວ່າອຶ້ງເນາະ ວ່າຄົນໄທໂຊກດີຂະໜາດໃດທີ່ໄດ້ເກີດເປັນຄົນໄທເນາະ. ທາງລັດຖະບານ ທາງໜ່ວຍງານ ເຂົາເຈົ້າຊັບພອດປະຊາຊົນ ດູແລປະຊາຊົນດີເນາະພີ່ນ້ອງ. ສາລາຮູ້ສ່ຳນີ້ ສາລາກະຍັງໃຊ້ຄຳວ່າສະອອນຄົນໄທເນາະພີ່ນ້ອງ ທີ່ໄດ້ແບບຮັບສະຫວັດດີການຕ່າງໆຈາກລັດຖະບານຫັ້ນນະພີ່ນ້ອງ. ພໍສາລາລົງຄລິບດັ່ງກ່າວລົງໄປເນາະ ມີພີ່ນ້ອງໄທມາຄອມເມັນໃຫ້ສາລາຟັງ ແບບວ່າເຮັດໃຫ້ສາລາອຶ້ງເພີ່ມໄປອີກເນາະພີ່ນ້ອງ. ເພາະສາລາກະກັບມາຢູ່ລາວນີ້ກະໃຊ້ຄຳວ່າເກືອບ 3 ປີແລ້ວເດ້ພີ່ນ້ອງ. ບາງເລື່ອງສາລາກະຕົກຂ່າວຫັ້ນນະ ກະຄືບໍ່ໄດ້ຕາມຂ່າວກະຊິບໍ່ຮູ້ເນາະພີ່ນ້ອງເນາະ. ຄືຢ່າງທຸກມື້ນີ້ກະ ເພິ່ນກະມີຄົນລະຄຶ່ງພາດເພີ່ມຂຶ້ນມາຫັ້ນນະພີ່ນ້ອງ, ແບບວ່າຄົນໃດທີ່ເປັນຄົນໄທເຂົ້າໄປລົງທະບຽນກ່ຽວກັບຄົນລະຄຶ່ງຫັ້ນນະພີ່ນ້ອງ, ຄົນໄທຄົນນັ້ນສາມາດໃຊ້ຈ່າຍທຸກຢ່າງ ກະຄືຈ່າຍແຄ່ເຄິ່ງດຽວເນາະ, ທີ່ເຫຼືອກະຄືລັດຖະບານອອກໃຫ້ຫັ້ນນະພີ່ນ້ອງ. ສົມມຸດວ່າຊື້ຂອງ 200 ບາດ ກະເຈົ້າຂອງຈ່າຍແຄ່ 100 ບາດ, ອີກ 100 ບາດກະຄືລັດຖະບານຈ່າຍໃຫ້ນະ. ບອກເລີຍວ່າເປັນໂຄງການທີ່ແບບຢ້ຽມເລີຍຫັ້ນນະພີ່ນ້ອງ ແບບວ່າຕົງຈຸດແຮງຫັ້ນນະ ແບບຊ່ວຍເຫຼືອປະຊາຊົນແບບຕົງຈຸດຫັ້ນນະພີ່ນ້ອງ ແບບວ່າເຂົ້າເຖິງການໃຊ້ຈ່າຍແບບວ່າດີຢ້ຽມເນາະພີ່ນ້ອງເນາະ ແບບປະຊາຊົນໄທນີ້ແບບວ່າ ໃຊ້ຄຳວ່າຜ່ອນເບົາໃນການໃຊ້ຈ່າຍໃນຊີວິດປະຈຳວັນນີ້ໄດ້ດີຢ້ຽມເລີຍເນາະພີ່ນ້ອງເນາະ. ດຽວສາວຫຼ້າຊິມາອ່ານຄອມເມັນໃຫ້ພີ່ນ້ອງຟັງເນາະວ່າ ທາງພີ່ນ້ອງໄທເພິ່ນມາຄອມເມັນບອກສາວຫຼ້າວ່າ ຄົນໄທໄດ້ສະຫວັດດີການຫຍັງແດ່ເນາະພີ່ນ້ອງເນາະ. ບອກເລີຍວ່າອ່ານແຕ່ລະຄອມເມັນນີ້ໃຊ້ຄຳວ່າ ໂອ້ຍ ສະອອນຄົນໄທເດ້ ຢາກເກີດເປັນຄົນໄທເດ້ເນາະ. ເຂົາເຈົ້າເຮັດບຸນບາລະມີຫຍັງເຖິງໄດ້ເກີດເປັນຄົນໄທຫັ້ນນະ ແບບໄດ້ເກີດບົນພື້ນແຜ່ນດິນໄທ ໄດ້ເກີດບ່ອນທີ່ແບບວ່າລັດຖະບານຄອຍຊັບພອດຕ່າງໆນານາ ໃຫ້ແກ່ປະຊາຊົນແບບວ່າໃຫ້ຢູ່ດີກິນດີຫັ້ນນະພີ່ນ້ອງ. ໂອເຄ ດຽວເຮົາໄປອ່ານຄອມເມັນກັນເລີຍເນາະ. ກ່ອນອື່ນເບິດ ສາວຫຼ້າກໍຕ້ອງຂໍອະນຸຍາດເດີ ຖ້າຫາກວ່າຄຳໃດທີ່ສາວຫຼ້າອ່ານບໍ່ຖືກບໍ່ຄວນ ສາວຫຼ້າກໍຕ້ອງຂໍອະນຸຍາດມາ ນະ ທີ່ນີ້ ແລ້ວກໍຂໍໂທດຂໍອະໄພລ່ວງໜ້າເນາະ. ເພາະວ່າຄຳສັບປະເທດໄທ ຄ່ອນຂ້າງຊິແບບຫຼາຍກວ່າປະເທດລາວເນາະພີ່ນ້ອງເນາະ. ສາວຫຼ້າກະອາດຊິຟ້ອງສະຫຼະບໍ່ຖືກ ບາງຄຳກະອາດຊິອ່ານບໍ່ອອກ ກະຕ້ອງຂໍໂທດຂໍອະໄພມາ ນະ ທີ່ນີ້ເດີ. ຄອມເມັນແລກເນາະ ເພິ່ນບອກວ່າ ສາວຫຼ້າ ຮູ້ໄໝວ່າຄົນໄທມີບັດຜູ້ມີລາຍໄດ້ນ້ອຍ ຈະໄດ້ເງິນຊ່ວຍເຫຼືອຈາກລັດຖະບານເພີ່ມ ເພື່ອຊື້ຂອງໃນຄົວເຮືອນຄົນລະ 300 ບາດຕໍ່ເດືອນ. ສຸດຍອດເນາະພີ່ນ້ອງ. ຄົນພິການໃຊ້ເນັດຟຣີດ້ວຍຄັບ. ໂອ້ ທຳນາ ທຳສວນ ທຳໄຮ່ ລັດຖະບານຈະມີເງິນຊ່ວຍເຫຼືອໝົດ ຄ່າປຸຍ ຄ່າເກັບກ່ຽວ ຝົນແລ້ງ ນ້ຳຖ້ວມ ມີເງິນຊ່ວຍເຫຼືອໝົດແຫຼະ. ໂອ້ ສຸດຍອດ. ໂຄງການນີ້ກໍບອກເລີຍວ່າໄອເດຍສຸດຍອດເນາະພີ່ນ້ອງ. ອັນນີ້ສາວຫຼ້າກໍພໍຮູ້ມາເນາະ ເພິ່ນບອກວ່າ ເຮັດນານີ້ຫາ ບໍ່ເກີນ 10 ໄຮ່ ຫຼື 20 ໄຮ່ນີ້ແຫຼະພີ່ນ້ອງ ທາງລັດຖະບານເພິ່ນກໍຊິຊ່ວຍເຫຼືອໄຮ່ລະ 1000 ບາດເນາະພີ່ນ້ອງເນາະ. ເຮັດສວນ ເຮັດໄຮ່ອ້ອຍ ໄຮ່ມັນ ເຮັດນາ ກໍຄືໄດ້ເບິດ. ບໍ່ວ່າທີ່ຖືກຜົນກະທົບທາງດ້ານໄຟແລ້ງ ຫຼືວ່ານ້ຳຖ້ວມ ກໍຄືທາງລັດຖະບານເພິ່ນຊິຊ່ວຍເຫຼືອເນາະພີ່ນ້ອງ. ບອກເລີຍວ່າສຸດຍອດ. ຄົນໄທນີ້ ເກີດຢູ່ໃນພື້ນແຜ່ນດິນໄທ ບອກເລີຍວ່າມີບຸນວາສະໜາແຮງເນາະພີ່ນ້ອງເນາະ. ຄອມເມັນຕໍ່ມາເນາະ ເລື່ອງຈິງ ຕັ້ງຄັນ 4 ເດືອນ ໄດ້ເດືອນລະ 600 ບາດ ຈົນເຖິງ 6 ຂວບ. ເຈັງພີ່ນ້ອງຈ໋າ. ເຂົ້າມາຢ່າງຖືກຕ້ອງຕາມກົດໝາຍ ໄດ້ຫຼາຍຢ່າງ. ນີ້ແຫຼະ ກໍຄືວ່າຄວາມໝາຍກໍຄືເພິ່ນບອກວ່າ ຄົນຕ່າງດ້າວ ຖ້າຫາກວ່າເຂົ້າມາຖືກຕ້ອງຕາມກົດໝາຍນະ ກໍຄືຊິໄດ້ຫຼາຍຢ່າງເນາະ. ເພາະວ່າສາວຫຼ້າເວົ້າໄປໃນຄລິບວ່າ ລູກຂອງນ້ອງຊາຍສາວຫຼ້າຫາ ກໍໄດ້ເງິນສົງເຄາະບຸດເດືອນລະ 600 ຄືກັນຫັ້ນນະພີ່ນ້ອງ. ກໍຄືນ້ອງຊາຍສາວຫຼ້ານີ້ເຂົ້າໄປຖືກຕ້ອງຕາມກົດໝາຍເນາະພີ່ນ້ອງເນາະ. ຄອມເມັນຕໍ່ມາ ໄດ້ເທົ່າກັບຜູ້ສູງອາຍຸ 600 ບາດເລີຍ. ຄອມເມັນຕໍ່ມາ ຈິງລ້ານເປີເຊັນ ເພິ່ນວ່າ ຄ່າທຳຂວັນເດັກແລກເກີດຈ້າ ກໍຄືເງິນສົງເຄາະບຸດຫັ້ນແຫຼະພີ່ນ້ອງ. ຄົນແກ່ເດັກແລກເກີດໄດ້ຮັບເງິນສະຫວັດດີການມາຫຼາຍທົດສະວັດພັນສາແລ້ວ ແຕ່ໄມ່ເຍີະ ແລະ ຄົນໄທໄມ່ມີໃຄອວດ ເພາະເປັນເລື່ອງປົກກະຕິທຳມະດາ ແລະ ມັນຢູ່ກັບເສດຖະກິດຂອງປະເທດໄທ. ອັນນີ້ເພິ່ນກໍບອກວ່າ ການດູແລຂອງພາກລັດຖະບານ ທຸກຢ່າງກໍຄືລັດຖະບານເພິ່ນຊ່ວຍເຫຼືອມາຕັ້ງນານແລ້ວເນາະພີ່ນ້ອງ, ແຕ່ຄົນໄທເພິ່ນກໍບໍ່ໄດ້ອວດເນາະພີ່ນ້ອງເນາະ. ອັນນີ້ກໍຄືຄວາມຈິງເດ້ພີ່ນ້ອງ, ເພິ່ນກໍບໍ່ໄດ້ມາອວດຊາວໂລກ, ບໍ່ໄດ້ມາອວດທຸກຄົນວ່າເພິ່ນໃຫ້ປະຊາກອນເພິ່ນແບບໃດແດ່ຫັ້ນນະພີ່ນ້ອງ. ກໍຄືແບບວ່າ ຄືຢ່າງສາວຫຼ້ານີ້ກໍເຂົ້າໄປເຮັດງານຢູ່ໄທນະພີ່ນ້ອງ, ກໍໄປຮູ້ເລື່ອງລາວຂອງເພິ່ນທີ່ເພິ່ນແບບຊ່ວຍເຫຼືອປະຊາຊົນຫັ້ນນະ, ແບບເຫັນແລ້ວກໍຍັງແບບວ່າອຶ້ງ ແລ້ວກໍສະອອນຫັ້ນນະພີ່ນ້ອງ, ກໍເລີຍແບບມາເວົ້າຕໍ່ ແລ້ວກໍນຳສະເໜີຫັ້ນນະພີ່ນ້ອງ, ແບບວ່າສິ່ງດີໆຫັ້ນນະພີ່ນ້ອງ, ເຮົາກໍແບບຢາກໄດ້ສິດທິແບບນັ້ນຫັ້ນນະພີ່ນ້ອງ, ແຕ່ເຖິງຊິບໍ່ໄດ້ກໍບໍ່ເປັນຫຍັງເນາະພີ່ນ້ອງເນາະ. ກໍໃຊ້ຄຳວ່າຍິນດີກັບພີ່ນ້ອງໄທທຸກຄົນທີ່ແບບມີສະຫວັດດີການດີໆແບບນີ້ຫັ້ນນະພີ່ນ້ອງ, ໃຊ້ຄຳວ່າຍິນດີເນາະພີ່ນ້ອງເນາະ. ຄອມເມັນຕໍ່ມາ ຕັ້ງແຕ່ແລກເກີດ ຮັບ 600 ຕໍ່ເດືອນ ເຖິງອາຍຸ 6 ປີ, ຜູ້ສູງອາຍຸ 60 ປີ 600 ບາດ ແລະ ຈະໄດ້ຮັບເພີ່ມເປັນຂັ້ນບັນໄດຄັບ. ແຕ່ຄົນລາວ ບ້ານນ້ອຍໃຈ ອີກຄົງໄມ່ນານລາວອາດຈະປັບປຸງລະບົບເໝືອນໄທກໍເປັນໄດ້ນະຄັບ ຖ້າລັດມອງປະຊາຊົນເປັນຈຸດສູນກາງເພື່ອປັບປຸງລະບົບ. ເພິ່ນກໍບອກວ່າ ຖ້າຫາກວ່າອີກບໍ່ດົນຄົນລາວກໍຄືຊິໄດ້ແບບນີ້ ຖ້າຫາກວ່າປັບລະບົບສູນກາງຫັ້ນນະພີ່ນ້ອງ. ສາວຫຼ້າກໍສາທຸ ຂໍພາວະນາເນາະ ຂໍໃຫ້ໄດ້ແບບພີ່ນ້ອງໄທເດີ ເຖິງຊິດົນກໍຕ້ອງລໍຫັ້ນນະພີ່ນ້ອງ ແຕ່ຖ້າຫາກວ່າບໍ່ໄດ້ກໍ ເຮົາກໍຢູ່ແບບນີ້ຂອງເຮົາເນາະພີ່ນ້ອງເນາະ. ມາພີ່ນ້ອງ ຄອມເມັນຕໍ່ໄປ. ຄົນພິການກໍໄດ້ຮັບການດູແລຫຼາຍຮູບແບບ ແລະ ໄດ້ຮັບເງິນສະຫວັດດີການຈາກລັດເຊັ່ນກັນຄັບ. ສຸດຍອດ. ລັດຖະບານຊ່ວຍທຳຄ່າທຳສົບໃຫ້ປະຊາຊົນຜູ້ມີບັດສະຫວັດດີການແຫ່ງລັດດ້ວຍ ປະມານ 3,000 ບາດຄັບ. ສຸດຍອດ ເກັ່ງພີ່ນ້ອງຈ໋າ. ຢາກອຶ້ງຄື 30 ບາດ ລັກສາທຸກໂລກທີ່ໂລງພະຍາບານລັດຖະບານໄທ ແລະ 1 ລ້ານ 1 ຕຳບົນ ໄວ້ໃຫ້ຄົນໃນໝູ່ບ້ານກູ້ເພື່ອໄປທຳມາຄ້າຂາຍ. ໂອ້ຍ ສຸດຍອດພີ່ນ້ອງຈ໋າ. ແບບວ່າມີແຕ່ໂຄງການດີໆເນາະພີ່ນ້ອງເນາະ ທຸກສິ່ງທຸກຢ່າງຄືວ່າເອື້ອເຜື່ອປະຊາຊົນຂອງເພິ່ນ ແບບສຸດຍອດພີ່ນ້ອງເອີຍ. ເກີດຈົນຕຸຍໄດ້ໝົດ ຄົນແກ່ຕຸຍໄດ້ 3,000 ບາດ ເງິນກອງທຶນໝູ່ບ້ານ ແລະ ອີກຕ່າງໆອີກ. ເອົາງ່າຍໆ ໄທມີການທຳນາ ມີການຊົດເຊີຍໄລ່ລະ 1,000 ບາດ ໄມ່ເກີນ 10 ໄລ່ ນ້ຳຖ້ວມ ເຂົ້າຕຸຍ ໄດ້ຮັບໄລ່ລະ 1,500 ບາດ ຫາ 2,500 ບາດນະ. ລາວມີຍັງ ຂະເໝນມີຍັງ ພະມ້າມີຍັງ ແລະ ເລື່ອງຈິງທັງນັ້ນ ໄມ່ໄດ້ໂມ້. ໂອເຄພີ່ນ້ອງ ສາວຫຼ້າກໍຕ້ອງຂໍຂອບຄຸນພີ່ນ້ອງໄທຫຼາຍໆເດີ ທີ່ແບບມາເວົ້າໃຫ້ພີ່ນ້ອງຟັງເນາະ. ສ່ວນວ່າທຸກສິ່ງທຸກຢ່າງຢູ່ໃນປະເທດໄທ ໄດ້ຮັບສະຫວັດດີການຕ່າງໆ ຢູ່ໃນປະເທດຫັ້ນນະ ຄົນລາວໄດ້ບໍ່? ສາວຫຼ້າໃນຖານະຄົນລາວເນາະ ສ່ວນພະມ້າຂະເໝນນີ້ ສາວຫຼ້າບໍ່ຮູ້ເດີພີ່ນ້ອງ. ສາວຫຼ້າກໍຊິຕອບໃນສ່ວນຂອງສາວຫຼ້າເນາະວ່າ ຄົນລາວມີບໍ່? ສາວຫຼ້າກໍຕອບດ້ວຍຄວາມໝັ້ນໃຈເລີຍວ່າ ບໍ່ມີເດີເນາະພີ່ນ້ອງ. ຄົນພິການ ຄົນສູງອາຍຸ ເດັກນ້ອຍແລກເກີດ ບັດ 30 ບາດ ລັກສາທຸກໂລກ ຢູ່ປະເທດລາວຄືບໍ່ມີເນາະພີ່ນ້ອງ. ອັນນີ້ຍອມຮັບດ້ວຍຄວາມເຕັມໃຈວ່າບໍ່ມີເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ທຸກສິ່ງທຸກຢ່າງຫັ້ນນະ ສາວຫຼ້າກະຮຽນຮູ້ ແລ້ວກະຮູ້ມາຈາກຝັ່ງໄທວ່າເຂົາເຈົ້າໄດ້ຫັ້ນໄດ້ນີ້ຫັ້ນນະພີ່ນ້ອງ. ຖາມວ່າສາວຫຼ້າຢາກໄດ້ບໍ່ພີ່ນ້ອງ? ທຸກຄົນນະຢາກໄດ້ການດູແລຢູ່ແລ້ວເນາະພີ່ນ້ອງເນາະ. ແຕ່ໃນເມື່ອເຮົາບໍ່ສາມາດຊິໄປແບບລິຂິດ ຫຼືວ່າບົງການໄດ້ຫັ້ນນະ ເຮົາກະບໍ່ຈັກຄຳຊິເວົ້າເນາະພີ່ນ້ອງເນາະ. ສາວຫຼ້າກະໄດ້ແຄ່ມອງພີ່ນ້ອງໄທ ແລ້ວກະຍິນດີກັບພີ່ນ້ອງໄທຫຼາຍໆເດີ ທີ່ເພິ່ນໄດ້ສະຫວັດດີການຕ່າງໆນານາເນາະພີ່ນ້ອງເນາະ. ແບບວ່າທາງພາກລັດເພິ່ນດູແລປະຊາຊົນດີເນາະພີ່ນ້ອງ. ບອກຕາມຕົງນະ ປະເທດໄທນະເປັນແບບຢ່າງທີ່ດີໃຫ້ກັບຫຼາຍໆປະເທດໄດ້ເລີຍກໍວ່າໄດ້ເນາະພີ່ນ້ອງ. ເພາະວ່າເຂົາເຈົ້າມຸ່ງໝັ້ນໃຫ້ແກ່ປະຊາຊົນຂອງເຂົາເຈົ້າ ແບບວ່າເຂົາເຈົ້າແບບວ່າຢາກໃຫ້ປະຊາຊົນຂອງເຂົາເຈົ້າຢູ່ດີກິນດີເນາະພີ່ນ້ອງ. ໃນເມື່ອປະຊາຊົນຢູ່ດີກິນດີ ກະສິ່ງຕໍ່ໄປກໍຄືເສດຖະກິດດີເນາະ ປະເທດຊາດດີ ການເປັນຢູ່ຂອງປະຊາຊົນດີ ກະໝາຍຄວາມວ່າເສດຖະກິດດີ ປະເທດຊາດດີຫັ້ນນະພີ່ນ້ອງ. ອັນນີ້ສາວຫຼ້າກະເຂົ້າໃຈເນາະພີ່ນ້ອງເນາະ. ນີ້ແຫຼະ ສາວຫຼ້າກະອ່ານຄອມເມັນບໍ່ເບິດເນາະ ສາວຫຼ້າກະອ່ານແຄ່ສ່ຳນີ້. ບອກເລີຍວ່າຄອມເມັນນີ້ຫຼາຍແຮງເນາະພີ່ນ້ອງເນາະ. ສາວຫຼ້າກະໄດ້ເຂົ້າໄປຕອບຄອມເມັນທຸກຄອມເມັນເລີຍເນາະພີ່ນ້ອງ ວ່າສາວຫຼ້າມັກຕອບຄອມເມັນ ແລະ ສາວຫຼ້າແບບເຫັນພີ່ນ້ອງໄທຄອມເມັນມາ ພີ່ນ້ອງ FC ຄອມເມັນມາຫັ້ນນະພີ່ນ້ອງ ສາວຫຼ້າບອກເລີຍວ່າສາວຫຼ້າດີໃຈເນາະ. ສາວຫຼ້າແບບມັກຕອບຄອມເມັນແຮງ ແບບຄ້າຍໆວ່າເວລາ FC ຄອມເມັນມາແລ້ວແບບແລກປ່ຽນຄວາມຄິດເຫັນຫັ້ນນະພີ່ນ້ອງ. ບາງຢ່າງສາວຫຼ້າກໍເອົາມາປັບປ່ຽນໃນການໃຊ້ຊີວິດຂອງສາວຫຼ້າຄືກັນເນາະພີ່ນ້ອງເນາະ. ສາວຫຼ້າກໍຮຽນຮູ້ຫຼາຍໆຢ່າງຈາກພີ່ນ້ອງ FC ເນາະ ວ່າເພິ່ນ ບາງຄົນເພິ່ນກໍແບບມາແນະນຳ ບາງຄົນເພິ່ນກໍມາຕິຕຶງ ບາງຄົນເພິ່ນກໍມາແບບໃຫ້ກຳລັງໃຈຫັ້ນນະພີ່ນ້ອງ. ບອກເລີຍວ່າການເຮັດ YouTube ຂອງສາວຫຼ້ານີ້ ຖ້າຫາກວ່າບໍ່ມີພີ່ນ້ອງ FC ສາວຫຼ້າກໍຄືຊິບໍ່ມາຮອດຈຸດນີ້ເນາະພີ່ນ້ອງເນາະ. ບອກຕາມຕົງນະ ສາວຫຼ້ານະຮັກ ແລະກໍມັກໃນການຕອບຄອມເມັນເນາະພີ່ນ້ອງ. ຢາກໃຫ້ພີ່ນ້ອງ FC ທຸກຄົນເຂົ້າມາຄອມເມັນແລກປ່ຽນຄວາມຄິດເຫັນກັບສາວຫຼ້າໄດ້ເດີ. ແລ້ວກະ ມາໃຫ້ຄຳແນະນຳ ແລ້ວກະໃຫ້ກຳລັງໃຈ ຫຼືວ່າກະຕິຕຶງຕ່າງໆນານາ ທີ່ສາວຫຼ້າແບບເຮັດບໍ່ຖືກບໍ່ຄວນ ສາວຫຼ້າກະພ້ອມຊິປັບປຸງ ແລ້ວກະຊິພັດທະນາເຈົ້າຂອງໄປໃນທິດທາງທີ່ດີເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຫຼ້າກະໃຊ້ຄຳວ່າ ຍິນດີກັບພີ່ນ້ອງໄທທຸກຄົນ, ຍິນດີກັບຄົນໄທທຸກຄົນ ທີ່ໄດ້ເກີດບົນພື້ນແຜ່ນດິນໄທ, ທີ່ໄດ້ເກີດບົນແຜ່ນດິນທີ່ໃຊ້ຄຳວ່າ ພ້ອມທີ່ພັດທະນາຄຸນນະພາບຊີວິດຂອງປະຊາຊົນເປັນຫຼັກເນາະພີ່ນ້ອງເນາະ. ເຫັນແລ້ວກະບອກເລີຍວ່າ ໜ້າສະອອນ, ໜ້າເອົາເປັນແບບຢ່າງ. ສາວຫຼ້າກະເປັນຄົນໜຶ່ງທີ່ມັກໃນການໃຊ້ຊີວິດ, ມັກໃນການຄິດຂອງຄົນໄທ, ຂອງປະເທດໄທເນາະພີ່ນ້ອງເນາະ, ເພາະວ່າເຮັດໃຫ້ແບບວ່າຄົນເຮົາອະ ແບບພັດທະນາໄປໃນທິດທາງທີ່ດີເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຫຼ້າກະຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ້, ກົດແຊ, ກົດຕິດຕາມໃຫ້ສາວຫຼ້າແດ່. ສະບາຍດີ, ສະຫວັດດີຄ່ະ.